एकादशी महात्म्य प्रथम अध्याय। नारायणं नमस्कृत्य नरं चैव नरोत्तमं देवीं सरस्वतीं व्यासं ततो जयमुदीरयेत्। मूकं करोति वाचालं पङ्गुं लङ्घयेत गिरिं यत्कृपातमहं वन्दे परमानन्दमाधवं। निगमकल्पतरोर्गलितं फलं सुखमुखादमृतद्रवसंयुतं पिबत भागवतं रसमालयं मुहुरो रसिका भुवि भावुकः। श्रीकृष्ण चरणे शरण जे सर्वशुभर कारण। ଯାହାକୁ ଆଶ୍ରୟ କରି ସାଧୁ ତରେ ଦୋସ୍ତର ଭବ ସିନ୍ଧୁ। ଆଶ୍ରୟ କରି ଯେଉଁ ପଦ ଧ୍ରୁବ ପାଇଲେ ଧ୍ରୁବ ପଦ। ଦ୍ରୌପଦୀ ଯେଉଁ ପଦ ଚିନ୍ତି ତରିଲେ ଯେତେକ ବିପତ୍ତି। ଯାହା ସେବାରୁ ଅପବର୍ଗ ଆପେ ମିଳଇ କିବା ସ୍ୱର୍ଗ। ଏମନ୍ତ ପ୍ରଭୁ ଛାଡ଼ି ନରେ କିମ୍ବା ଭ୍ରମୁଛ ଅନ୍ୟଠାରେ। ପୁଷ୍ପରେ ଫଳ ବୃଦ୍ଧି ଛାଡ଼ି ଶ୍ରୀକୃଷ୍ଣ ପାଦ ପଦ୍ମେ ପଡ଼ି। କର୍ଦମ ପୟ କିମ୍ବା ଧର ଛାଡ଼ି ପୀୟୁଷ ପଦ୍ମାକର। ଅଥବା କେହେ ବନିବାରି ନିଜ ପ୍ରକୃତି ପରିହରି। ବଳର ସମୟଙ୍କ ଚିତ୍ତ ଶରଣ ମୋର ଗୋପୀନାଥ। ଦେଖି ପ୍ରାଣୀଙ୍କ ପାପ ବୃତ୍ତି ଦୁଃଖିତ ହେଲେ ପଶୁପତି। ନିବର୍ତ୍ତି ନିୟତେ ଦୁର୍ଗତି ପାପ ସୁକୃତ ବିଚାରନ୍ତି। ତପସ୍ୟା ତୀର୍ଥ ବ୍ରତ ଦାନ ନ କରେ ସାପ ଦମନ। ଏମାନେ କି କରିବେ ଗୃହ ଧନ ହିଁ ନ ଛାଡ଼ିବେ। କେଥିବ ନାୟାସ ଚିତ୍ତ ନାସିବ ପାତକ ସମସ୍ତ। ନିଷେଜନେ ଯିବେ ନାଶ ଯେବେ ନ ହେବ ଉପଦେଶ। ଏତେ ବିଚାରି ଯୁଧିଷ୍ଠିର ସନ୍ଦିଗ୍ଧ ମନ କରି ସ୍ଥିର। ସଂସାର କର୍ତ୍ତା ଧର୍ମ ସେତୁ ସେହି ଜାଣିବେ ଏଥିହେତୁ। ଏହି ସିଦ୍ଧାନ୍ତ ନୃପ କରି ଶ୍ରୀ ବାସୁଦେବଙ୍କୁ ସୁମରି। କହିଲେ ବନ୍ଦୀ ଦାମୋଦରେ ଯେଥିଲା ସନ୍ଦେହ ହୃଦରେ। ଶୁଣି ପ୍ରଶଂସି ବାସୁଦେବ ବୋଇଲେ ଶୁଣ ନରଦେବ। ଅଛନ୍ତି ମୋର ଏକାଦଶୀ ସେହି ସକଳ ପାପ ଧ୍ୱଂସୀ। ତାମସ ନୁହେଁ ବ୍ରତ ଦାନ ଯଜ୍ଞ ତପସ୍ୟା ପୁଣ୍ୟ ଜ୍ଞାନ। ଶୁଣି ସାନନ୍ଦ ଯୁଧିଷ୍ଠିର ବୋଲନ୍ତି ଦେବ ଦାମୋଦର। ମୋ ପ୍ରତି କର ଅନୁଗ୍ରହ ଶୁଣିବି ବିଶେଷ ସଂଗ୍ରହ। ତୁଟୁ ମୋ ହୃଦୟ ସଂଶୟ ପ୍ରସରି କର ପାପ କ୍ଷୟ। ବିଶେଷ ଆଦ୍ୟ ମାସ ଏଇ
ଯାହାକୁ ମାର୍ଗଶିର କହି। ଏକାଦଶୀର କି ନାମ, କିୟ ବା ସକଳ ନିଷ୍କାମ। ଏଥିରେ କି ବିଧି କରି, କେଉଁ ଦେବତା ପୂଜା କରି। କୃଷ୍ଣ ଶୁକ୍ଳରେ ଯେତେ ଭେଦ, କହନ୍ତୁ ବିଶେଷ ଗୋବିନ୍ଦ। ଏତି ନିବେଦ ଯୁଧିଷ୍ଠିର, ବନ୍ଦନ କଲେ ଶ୍ରୀକୃଷ୍ଣର। ମନ ବଚନ କାୟ ଦେଇ, ସାକ୍ଷାତ ବିଷ୍ଣୁଙ୍କୁ ବନ୍ଦାଇ। ଯେ ଲୋକତ୍ରୟ ସୁଖାବହ, ବିଶ୍ୱର କର୍ତ୍ତା ବିଶ୍ୱବାହ। ବିଶେଷ ବିଶ୍ୱ ଯେ ପୁରୁଷ, ପୁରୁଷୋତ୍ତମ ଅବଶେଷ। ଶୁଣି ସନ୍ତୋଷ ଯଦୁପତି, ପ୍ରଶଂସି କରି ନ କହନ୍ତି। ଶ୍ରୀ ବାସୁଦେବ ଉବାଚ, ହେ ପଣ୍ଡୁକୁଳ ଚୂଡ଼ାମଣି। ତୁମକୁ ସାଧୁ କରି ଗଣି, କେ ପର ଦୁଃଖେ ଦୁଃଖୀ ହେବ। ଦୁର୍ଭାର ଭାରାକୁ ବହିବ, ତୁମ୍ଭର ସୁବିମଳ ଯଶ। ବ୍ୟାପୁ ବିଶେଷ ଅନୁଦିଶ, ଅତ୍ୟନ୍ତ ଗୁପ୍ତ ଏ ମୋହର। ପ୍ରକାଶ କର ଯୁଧିଷ୍ଠିର, ଏ ସୃଷ୍ଟି ମୋର କରିବାର। ପ୍ରାୟ ଉଚିତ ଉପକାର, ହୁଅନ୍ତୁ ପାପୀମାନେ ମୁକ୍ତ। ତୃପ୍ତି ଲଭନ୍ତୁ ମୋର ଭକ୍ତ, ଚତୁର୍ବିଂଶତି ଏକାଦଶୀ। ମୋ ଦେହ ପୂଜି ବିକାଶୀ, ଯଜ୍ଞାଦି ନୁହେଁ ଯାହା ସମ। ସମସ୍ତ ପାତକ ସଂଯମ, ଶୁଣି ସନ୍ତୋଷ ନରପତି। ଉତ୍ସୁକ ଭାବେ ପଚାରନ୍ତି, ତୃପ୍ତି ନୋହିଲା ମୋର ଚିତ୍ତ। ବିଶେଷ କହ ହେ ଅଚ୍ୟୁତ, କେଉଁ କାରଣେ କେଉଁ ଯୋଗେ। ପ୍ରକାଶ ହେଲେ ଭୂମି ଭାଗେ, କି ରୂପେ ପୂଜିଲେ କହେଉ। ତୁମ୍ଭ ଦେହରୁ ମହାବାହୁ, ଶୁଣି ନିଶ୍ଚଳ ହେଉ ଚିତ୍ତ। ତୁଟୁ ମୋ ସମସ୍ତ ଦୁରିତ, ଆଗ୍ରହ ଦେଖି ଭାବଗ୍ରାହୀ। କହନ୍ତି ଯୁଧିଷ୍ଠିରେ ଚାହିଁ, ଶ୍ରୀକୃଷ୍ଣ ଉବାଚ, କହିବା ଶୁଣ ମହାରାଜ। ଏକାଦଶୀର ଜନ୍ମ ଆଜ, ଉତ୍ପନ୍ନ ହେବାରୁ ଏ ଜ୍ୟୋତି। ଉତ୍ପତ୍ତି ନାମକୁ ବହନ୍ତି, ଏ ମୋର ଏକାନ୍ତରେ ପ୍ରାୟ। ଅତି ଦୟାଳୁ ପୁଣ୍ୟମୟ, ବାଞ୍ଛିତ ଫଳକୁ ଦିଅନ୍ତି। ତ୍ରିବିଧ ପାତକ ନାଶନ୍ତି, ଫଳ ଶ୍ରବଣ କାମ୍ୟ କହି। ସ୍ୱଭାବେ ନିତ୍ୟ ସିଦ୍ଧ ଏହି, ମୋକ୍ଷ ହେବାର ସ୍ୱାଭାବିକ। ଯେଣୁ ତୁ ଦୁଷ୍କୃତ ନାଶକ, ଦଶମୀ ଦ୍ୱାଦଶୀ ଏ ଦୁଇ। ଏହାକୁ ସଂଖ୍ୟାତରେ ଦେଇ, ଏକାଦଶୀର ଏ ବିଶ୍ୱାସୀ। ପ୍ରତି ନିୟମ ହବିଷ୍ୟାସୀ, ଏହାକୁ ନ ଭଜିଲା ଜନ।
न लभे एकादशी पुण्य तेणु दोहिंकी घेन राजा एकादशीर करी पूजा अभाव फलर संदेह अभाव पूजे स्वामी द्रोह ए व्रते ब्रह्मचर्य विधि कार्पण्य क्रोध कुनिरोधी दशमी द्वादशी हविष्य एकादशी रे उपवास पुराण श्रवण जागर सुस्नान शौच सुव्यवहार एकादशी पूर्ण बहुत फल गुण जान कृष्ण शुक्ल रे नाही भेद पक्ष भेद भेदवाद एकादशीर समतिथि केहि नुहंती नरपति जाहार बुद्धि काल मात्र पंडिते मानती सर्वत्र जहिरे पुण्य धर्म दान अक्षय फलर निदान करि पारई पद प्राप्ति जेबे न थाए मन तृप्ति कहिबा एकादशी जन्म शुण राजन सावधान पूर्वे जे ब्रह्म वंश भव अतीव्र पापरु दानव जन्मिला तार जंग नाम सत्य जोगर रोग सम ताहार पुत्र मूर नाम होइला अत्यंत उधाम निकासी देला पुरंदर हेला त्रिलोके दंडधर निज पदरु ब्रह्मा शिव निकासी देला से दानव अग्नि पवन आदि करी उच्छन कला देवपुरी स्वर्ग को छाड़ी देवगण मते संसार कले जान बहुत मते क्लेश पाई देवक संगे सची साई सर्वज्ञ समीप को जाई कहिले समस्त बुझाई जे रूपे देल पराभव जादृश ताहार प्रभाव उपाय कह महादेव जे रूपे पुणी स्वर्ग हेब शुणी कहिले महेश्वर शुण हे त्रिदेव ईश्वर जा गरुड़ ध्वज पास सेहि नासिबे तुम्भ त्रास सेहि से करी शांति दीक्षा दुष्ट मारणे सृष्टि रक्षा ईश्वर वचने बासव संगे घेनिण सर्वदेव गले क्षीराबद्ध अनुसारी जहि अनंत सज्जा करी गले शिवहि गण संगे से सिद्धि गंधर्व उरगे क्रमरे गले समीपकु देखिले मणि मंडपकु अष्टरत्नरे सुगठित घटना विशेष अभूत
ଯାହା ପତାକା ଚନ୍ଦ୍ରାତପ ତ୍ରୈଲୋକ୍ୟ ସନ୍ତତି ସଂଗୁପ୍ତ ଯହିଁ ଅନନ୍ତ ଶଯ୍ୟା କରି ଶୟନ କରୁଥିଲେ ହରି। ଦେଖିଲେ ଦିଗପାଳମାନ ଅଷ୍ଟଦିଗରେ ସାବଧାନ ଚଳିତ କରି ନିଜ ଗାତ୍ର ଆତପତ୍ରିତ ଫଣା ମାତ୍ର ଏ ରୂପେ ସାବଧାନ ଶେଷ ଶଯ୍ୟାରେ ନିଜେ ଶ୍ରୀନିବାସ ଲକ୍ଷ୍ମୀ ଅଛନ୍ତି ପାଦ ତଳେ ଦ୍ୱାରେ ଅଛନ୍ତି ଦ୍ୱାରପାଳେ ଦେଖି ପ୍ରଭୁଙ୍କୁ ଦେବରାଜା ଚରଣେ ପଡ଼ି କଲେ ପୂଜା। ଉଠି ଶ୍ରୀମୁଖ ପଦ୍ମ ଚାହିଁ ସ୍ତୁତି କରନ୍ତି ଦୂରେ ଥାଇ ନମସ୍ତେ ଦେବ ଦେବ ହିତ ସର୍ବସ୍ୱ ପର୍ବସ୍ୱ ପୂଜିତ ମଧୁସୂଦନ ଦଇତାରି ପୁଣ୍ଡରୀକାକ୍ଷ ନରହରି ତୁମ୍ଭେ ସେ ବ୍ରହ୍ମା ତୁମ୍ଭେ ଶିବ ତୁମ୍ଭେ ସେ ସ୍ଥିତି ହେତୁ ଦେବ ସଚରାଚର ତିନି ଲୋକ ତୁମ୍ଭେ ଯେ ଅରକ୍ଷ ରକ୍ଷକ କାର୍ଯ୍ୟ କାରଣ ରୂପ ଧରି ତୁମ୍ଭେ ଜଗତେ ଅଛ ପୁରୀ ତୁମ୍ଭର ଏ ସର୍ବ ସଂସାର ଯେ ଇଚ୍ଛା ପ୍ରଭୁ ତାହା କର ତୁମ୍ଭ ଶୟନ କାଳ ଜାଣି ଶିବ ବ୍ରହ୍ମାଣୀ ଦେବଜିଣୀ ସ୍ୱର୍ଗରୁ କଲା ନିଷ୍କାସିତ ଆପେ ଆକ୍ରୋଶୀ ଦୁଷ୍ଟ ଦୈତ୍ୟ ମହିରୁ ମୃତ ପରିତେବେ ସଞ୍ଚାର କରୁଛନ୍ତି ଏବେ ଅତି ଭୟରେ ଦେବଗଣେ ପଶିଲେ ଶରଣ ଚରଣେ ଶୁଣି ଦେବଙ୍କ ନିବେଦନ କହନ୍ତି ପ୍ରଭୁ ନାରାୟଣ ହେ ଇନ୍ଦ୍ର ଶୁଣିବା ବିଶେଷୀ କହ କେ ବଣ ଦୀପବାସୀ କହ କେ ବଣ ନାମ ତୋର କେତେ ଯେ କାଳର ପ୍ରଚାର ଶୁଣି କରିବା ପ୍ରତିକାର ଛାଡ଼ ମନରୁ ଦୁର୍ବିକାର ଆନନ୍ଦ ହୋଇଣ ବାସବ କହନ୍ତି ଦାନବ ସମ୍ଭବ। ଇନ୍ଦ୍ର ଉବାଚ ନାମରେ ତାଳ ଜଙ୍ଗ ଖ୍ୟାତ ପୂର୍ବେ ଯେ ଦାନବ ସମ୍ଭୂତ ଅତ୍ୟୁଗ୍ର ସେହୁ ମହାସୁର ତାର ତନୁଜ ନାମ ମୋର ଅତି ଉତ୍କଟ ମହାବୀର୍ଯ୍ୟ ମିଶିଛି ଯେଣୁ ବ୍ରହ୍ମ ତେଜ ପୁରୀ ଯେ ନାମ ଚନ୍ଦ୍ରାବତୀ ତହିଁରେ ମୁରର ସଂସ୍ଥିତି ସେ ସର୍ବଦେବଙ୍କୁ ଜିଣିଲା ସ୍ୱର୍ଗରୁ ନିଷ୍କାସିତ କଲା ମୋତେ ନିଷ୍କାସି ମୋ ଆସନ ଆକ୍ରମୀ କଲା ସେ ଉଚ୍ଛନ ଅଗ୍ନି ପବନ ଶୂନ୍ୟ ଆଦି ସେବକ କଲା କରି ବନ୍ଦୀ ଦୁରାତ୍ମା ସେ ମୋର ଦାନବ ଆପଣା ବଂଶ କଲା ସର୍ବ ସ୍ୱର୍ଗକୁ ଛାଡ଼ି ଦେବଗଣେ ପଶିଲେ ଯାଇ ଏଣେ ତେଣେ
ଖୋଜି ସେ ସ୍ଥାନୁ ଯେତେ ଦେବ ଭଉଡ଼ି ଦେଲା ସେ ଦାନବ ଦେବଙ୍କ ଦେବ ଚକ୍ରପାଣି ଦେବଙ୍କ ପରାଭବ ଶୁଣି ପ୍ରତିଜ୍ଞା କଲେ ମୋର ନାଶେ ସୈନ୍ୟ ସଗୋତ୍ର ବିଶେଷେ ମୋର କୁମାରୀ ସ୍ୱର୍ଗ ଘେନି ମୁରାରୀ ନାମକୁ ଧରିବି ଚଳିଲେ ଚନ୍ଦ୍ରାବତୀପୁର ଯହିଁ ସେ ଅଛି ଦୁଷ୍ଟ ମୂର ଶିବ ପ୍ରମଥ ଗଣ ଘେନି ସକଳ ଦେବଙ୍କ ଅଗ୍ରଣୀ ବେଢ଼ିଲେ ଯାଇ ଚନ୍ଦ୍ରାବତୀ ଉଚ୍ଛନ୍ନ କଲେ ସେ ସମ୍ପତ୍ତି କୋଳାହଳରେ ମୋର ଉଠି ଦେଖିଲା ସୋନଗର ଲୁଟି ପୁର ଲୁଟନ୍ତି ଦେବତାଏ ସଙ୍ଗେ ଅଛନ୍ତି ଦେବରାଏ ଦେଖି ଗର୍ଜନ କରି ମୋର ଧାଇଁଲା ଧରିଣ ମୁଦ୍ଗର ନାନା ଆୟୁଧ ମାନ ଧରି ଧାଇଁଲେ ସଙ୍ଗେ ସୈନ୍ୟ ଭରି ଆସିଲେ ଦୁଇ ସୈନ୍ୟ ମିଶି ଯଶ ସବେ ଭୂଷା ଭୂଷି ରହି ନ ପାରି ଦେବ ବୃନ୍ଦ ଭାଜିଲେ ଦେଖନ୍ତି ଗୋବିନ୍ଦ ରହ ନ ଯାଅ ବୋଲି ହରି ଧନୁକୁ ସଜ କରି ଧରି ବିନ୍ଧି ମାଇଲେ ଦୈତ୍ୟ କେତେ କେତେ ବା ଚକ୍ର ମୁଖ ଘାତେ ମଲେ କେତେ ବା ପଳାଇଲେ ସଙ୍ଗରେ ରହି ନ ପାରିଲେ ଧାଇଁ ପାଲଟି ଦେବଗଣ ସୈନ୍ୟରେ ପଶି କଲେ ରଣ ସୈନ୍ୟ ବିନିଷ୍ଟ ଦେଖି ମୋର ଏକାକୀ କଲା ସମର ଦେଇ କରିଲେ ପରାଜିତ ହରି ହିଁ ଅସ୍ତ୍ର ଅସ୍ତ୍ରେ ଜିତ ଦିବ୍ୟ ସହସ୍ର ବର୍ଷ ଜାଣି ନିଯୁକ୍ତେ ମୋର ହରି ଜିଣି ଘଉଡ଼ି ଦେଇ ଦେବଗଣ କଲା ଯେ ସୈନ୍ୟ ଆଶ୍ୱାସନ ନିର୍ଜିତ ହୋଇ ଭଗବାନ ଗଲେ ଯେ ବଦରିକାଶ୍ରମ ଅଛି ଯେ ଅହାବଣ ନାମ ଗୁହାଏ ଦ୍ୱାଦଶ ଯୋଜନ ତହିଁ ଶୟନ ଜନାର୍ଦ୍ଦନ ଯହିଁରେ କଇ ବଦନ ଅତି ଯୁଦ୍ଧରେ ଶାନ୍ତ ହୋଇ ଜାଣିକି ଭୟରେ ଶୋଇ ଭୟରେ ପଳାୟନ କରି ବିଷ୍ଣୁଙ୍କୁ ମଣି ସେ ବୈରୀ ଅନୁଧାବନ କରି ଦେଶେ ରହ ତୁ ଯିବୁ କେଉଁ ଦେଶେ ଆଜି ମାରିବି ତୋତେ ଧରି ଆଜ ମୁଁ ଯାଉ ଦୈତ୍ୟ ହରି ଏମନ୍ତ ବୋଲି ସେ ଧାଇଁଲା ବିଷ୍ଣୁଙ୍କ କ୍ରୋଧ ଜନ୍ମାଇଲା ବିଷ୍ଣୁଙ୍କ ଦେହୁ ଏହି କାଳେ ଏକ ନାରୀ ଉପଜିଲେ ସ୍ୱରୂପା ବିଭୂଷଣବତୀ ଦିବ୍ୟ ବିବିଧ ଶାସ୍ତ୍ରବତୀ ହେଲେ ଯେ ବିଷ୍ଣୁ ତେଜୁ ଜନ୍ମ କେ କହୁ ତା ବଳ ବିକ୍ରମ ସମ୍ଭ୍ରମେ ମୋର ନାମ ଦୁଷ୍ଟ ଦେଖି ଦେବୀଙ୍କୁ ହେଲା ହୃଷ୍ଟ
कहिला विकृत वचन किंपा चंचल कर मन करी वैष्णवी अट्टहास दैत्य को नहीं मोहग्रास बोइले धाऊं तू कि पाई मरणे भय तोर नाही रही मो संगे युद्ध कर देखिबा बल बीर्य तोर हेमंत शुणी हसी मोर बोइला तो संगे समर हेले उचित युद्ध हेऊ श्रीहस्ते अस्त्र शस्त्र रहू हे बाणी शुणी क्रोधे हसी मूरको कले भस्म राशि जानी देवता माने आसी उपरे कुसुम बरसी कले दुन्दुभि वाद्यनाद भाजिला गोविंद कनिद देखिले पड़िछि दानव स्तुति करन्ति मुनि देव विस्मित होई पचारन्ति के कला एते विकृति विनाश कला जे मरिपु मोर से साक्षात रे बपु अति अधिक कर्म कला देवंकु स्वर्गपुर देला मते ही कला उपकार एतेक प्रभाव कहार शुणी कन्या जे पादे पड़ी कहई कर जुग जोड़ी कन्या उवाच प्रभु को पराजित करी मणिषे दुष्ट इंद्र हरि दुष्ट धाइला वेग करी शुणी देवता माने डरी ब्रह्मादि माने स्तुति कले श्रीअंग निगम बोइले अभावे त्रैलोक्य विनाश जानी मुहे बही प्रकाश देखि देवता प्रणमिले मूर कुमार हे बोइले एही काଳରେ मोते काई पापात्मा हेला कामे मोही तेणु मु क्रोध वश हेली क्रोध दृष्टिरे भस्म कली क्षमा करिबा वेद वर बड़ई दुर्बल सुर श्री भगवानुवाच शुणी सन्तोष चक्रधर बोइले गरिष्ठ जे बर मने जे अछि मार्ग तुही अदेय हेली देवी मोही कहती कन्या जोड़ी पानी जेबे सत्य चक्र पाणी शुणी देव जगन्नाथ बहुत मोर मनोरथ मागुछि आज्ञा रे तुमर सत्य को त्रिबार उच्चार हसी कहती नारायण ए सत्य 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 जान जहाँ मागिब ताहा देवी संदेह न कर हे देवी शुणी आनंद कन्या होई मागंती वर आज्ञा पाई तिनि भुवने चारि जुगे तिनि कालरे सर्वभागे
तीर्थे नहिबे मते सम हेबि मो विघ्न विनाशन सर्वपातक क्षयकारी देवी मो आयु वृद्धिकारी सर्वपातक क्षयकारी देवी मो आयु वृद्धिकारी धर्मार्थ काम मोक्षचारी देवी मो भक्त को विचारी सर्वसंपत्ति संहारिणी हेबि मो सिद्धि प्रदायिनी धर्मार्थ काम मोक्षचारी देवी मो भक्त को विचारी सर्वसंपत्ति संहारिणी हेबि मो सिद्धि प्रदायिनी जे उपवास करी मते भजिबे देव जगतपते ताहाको भक्त करी मान दियो ताहाको सिद्धि दान नर्तकी अबा एक भक्त कियबा उपवास युक्त देवी ताहाको धर्म धन काम मोक्ष को जनार्दन शुण कहन्ति जगन्नाथ जेते तुम मनोरथ अन्यथा नहिब ए जान देवी समस्त परिमाण मोर जे भक्त तुम्भ भक्त जे अबा कार्तिके निजुक्त चारि जुगरे तीनि लोके जे मोर भक्त होई एके से जेबे भेद छाड़ी करी तुम्हर व्रत अनुसरी करिबे मोहर पूजन अवश्य से मोक्ष भजन तृतीयाष्टमी चतुर्दशी नवमी तिथि एकादशी एमाने मोर प्रिय होई विशेष प्रियतम तहि सर्वतीर्थादि पुण्य तोई अछन्ति एणु नित्य होई मोर दैत्य को एकानासी नामरे हेले एकादशी एवर मान पाई देवी सन्तोष हेले मने भावी करी प्रभु को प्रदक्षिण देवी होइले अंतर्ध्यान देवंक कार्य करी हरि सुस्ते आश्रमे बीजे करी प्रभु को करी स्तुति मान देवे चलिले निज धाम दिवा जदि अवरात्र शुणे जे महात्म्य चरित से कल्प कोटि समयुक्त से बिलु लोकरे पूजित एकादशी महात्म्यर पदे हे शुणे जेउ नर तार पातक जाए क्षय हुई पुण्यर उदय जे करे एकादशी व्रत ताठारु नाही पुण्यवंत समस्त पाप क्षय जाई अन्ते परम गति पाई जानती विघ्न माने नाश हुई सिद्धि जे विशेष ए व्रत महाव्रत जानी
भक्ति मुक्तिर महदानी गोदी बाळ संहारी हे व्रत करी जाए तरी विष्णुर समदेव नाही गीतार सम शास्त्र नाही हे व्रत सम व्रत नाही पापनाशन व्रत एहि केयवा नक्त एक भुक्त केयवा अनशनिरत पंचगव्यकु केबा खाए केयवा उपवास रहे केयवा क्षीर अम्बु पी केयवा फल मूल खाई एरूपे ही महाव्रत शुणी संतोष पंडुसुत विष्णु को अति स्तुति करे वांछित मिलिला होइले। इति श्री मत्स्य पुराणे मार्गशीर कृष्ण उत्पेकादशी महात्म्य प्रथम अध्याय। गोविंद हरे गोपाल हरे नटनागर कान्हा श्याम हरे गोविंद हरे गोपाल हरे नटनागर कान्हा श्याम हरे। हरि शरणं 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 हरि शरणं।